ହ୍ୟାଲୋ, ନମସ୍କାର, welcome back to my channel. ମୁଁ ସୁନିତା ଆପଣମାନଙ୍କୁ ସ୍ୱାଗତ ଜଣାଉଛି। ଆଜି ମୁଁ ଆପଣମାନଙ୍କୁ ମୋର ବାର୍ଥଡେ କେମିତି ସେଲିବ୍ରେସନ୍ କରୁଛନ୍ତି ମୋ ପିଲାମାନେ, ଚାଲନ୍ତୁ ମୁଁ ଦେଖେଇବି। ଆଉ ପ୍ରଥମ ଥର ମୋ ବାର୍ଥଡେ ସେଲିବ୍ରେସନ୍ ଏତେ ସୁନ୍ଦର ଭାବରେ କଲେ, ଯାହା ହଉ, ବହୁତ ଖୁସି ଲାଗିଲା। ମୋ ପିଲାମାନଙ୍କୁ ମୁଁ ବହୁତ ବହୁତ ଧନ୍ୟବାଦ ଦେଉଛି ଆଉ ତାଙ୍କୁ ମୋ ପ୍ରତି ବହୁତ ସାରା ଭଲ ପାଇବା ତାଙ୍କମାନଙ୍କ ପ୍ରତି, କାରଣ ଏତେ କୁନି କୁନି ପିଲା ହେଇକି ମୋ ବାର୍ଥଡେ ପାଳନ କଲେ, ଯାହା ହଉ, ବହୁତ ଖୁସି ଲାଗିଲା। ତ ଚାଲନ୍ତୁ ଦେଖେଇବି ଆପଣମାନଙ୍କୁ କେମିତି ପାଳନ କରିଛନ୍ତି ଆଉ ମୋ ପାଇଁ କେତେ ସାରା ଆୟୋଜନ କରିଛନ୍ତି। ତାଙ୍କର ସେତିକି ଭଲ ପାଇବା ମୋ ପାଇଁ ବହୁତ। ଆଉ ଯାହା ହଉ, ଚାଲନ୍ତୁ ଯିବା, ଦେଖେଇବି କେମିତି ପାଳନ କରୁଛନ୍ତି। ସମସ୍ତେ ଅନ। ସାର୍ ଆଇଲେନି, ସାର୍। ଚିଣ୍ଟୁ ଆଡେ ଅଛି ବା। ଛାଡ଼, ଭିଡିଓ କରିବି। ସବୁ ଖୋଲୁ। ଭିଡିଓ କରିବ ଭାଇ। ନା ଦିଦି, ବ୍ଲାକ୍ ବୁଟ୍। ଭାଇ, ବ୍ଲାକ୍ ବୁଟ୍ ଅଛେ। ଭିଡିଓ କରିବ ଭାଇ। ନା ଦିଦି, ବ୍ଲାକ୍ ବୁଟ୍। ଭାଇ, ବ୍ଲାକ୍ ବୁଟ୍ ଅଛେ। ସବୁ ତ ଗିଫ୍ଟ ଦେଲା, ମୁଁ ତ ଦେଇନି ଦିଦି। ମୋର କଣ ଆଜି ନା ଆପଣ ଦେବେ? ଖୋଲନ୍ତୁ। ଉଠ ଦେ। ଦେଇ ଉଠି ଆସ ଦେ। ହଁ, ଇଏ ତ ଯେତେକ ମୁହଁ ଆଉ ଇଏ ଜିନିଷ ସବୁ ଭିତରେ ପୁରା ଆଖି, ପୁରା ଖାଲି କାଗଜ, ଖାଲି କାଗଜ। ଖାଇଲେ ବି ମୁଣ୍ଡ ଖୁଲି। ଦିଦି ରଖି। ବେଲୁନରେ ଫୁଙ୍କିଦେଲେ, ମୁଁ କହିଲି, ଇଏ ନବ? ଫୁଙ୍କିଦେଲେ। ଖାଲି କାଗଜ। କେତେ ଚକୋଲେଟ୍? ଦିଦି ଖୋଲନ୍ତୁ। ଦିଦି ଦେଖନ୍ତୁ ଚକୋଲେଟ୍ଟା। ମୁଁ କଣ ଏମିତି ପାଗୁନୁ। ଉଠୁ, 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 ଉଠୁ। ତଳେ ଭିଡିଓ କର। ଖାଲି ଯେମିତି ଏଟା ଦେଖା। ଦିଦି, ଆପଣ ଧରିକି ଦେଖେଇଦେବେ। କେତେ ଚକୋଲେଟ୍? ପେନ୍। ହେଲା। ଆହୁରି ଦିଦି ଅଛି। ଦିଦି, ଆହୁରି, ଦିଦି, ଆହୁରି ଅଛି। ଦିଦି, ଏଇ। ଆଜ୍ଞା, ଦିଦି, କେହି ନବନି। ସେଟା ଜୁଜୁ ଦେବେନି। ଯେହେତୁ ସେଣ୍ଟରରୁ। ସିଏ ବା ଜୁଜୁ। ଜୁଜୁ ସବୁ ସଜେଇ ଦେଲାଣି। ଦିଦି, କାଗଜଟା ଢାଳି ଦିଅନ୍ତୁ। ଦିଦି, ଆହୁରି ଅଛି, ଆହୁରି ଅଛି। ଭିତରେ ଅଛି ମେଞ୍ଚେ। ଭଲ ଇଞ୍ଜିନିୟର ତ, ଟେନସନ ନାହିଁ। ସମସ୍ତଙ୍କ ମୁହଁ ବି ମୁଁ ଦେଖେ। ମୋର ମୁହଁ। ଏତିକି ଚକୋଲେଟ୍ କୋଉଠୁ ଆଣିଲେ? କିଣିକି? କିଣିକି? ସରିଲା ପରେ କିଏ? ଏ ଅନା ସବୁ, ସବୁ ଅନା। ମେଘ। ଆମେ କୁଆଡ଼େ ଯିବୁ? ରୁହ, ଟିକେ ଦୂରେଇ ଯା। ସବୁ ଠିଆ ହେଇଥିବ। ମାନେ ଦିଦି ଏପଟ ସରିଯାଇଥିଲେ, ବଡ଼ ବଡ଼ ଗିଫ୍ଟ ଆଣିଥାନ୍ତି। କେହି ଦେଲା ଆଉ କଣ? ଆରଥର ନୂଆ ବର୍ଷ ପାଇଁ ଦେଲେ ସ୍କୁଲକୁ ଦେଲା। କେହି ମିଶିବେନି। ଭିଡ଼ିଓ କେମିତି ଲାଗିଲା ନିହାତି କମେଣ୍ଟ କରି ଜଣାଇବେ। ମୁଁ ଦେଖିଲେ ଆପଣମାନଙ୍କୁ, ମୋର ବାର୍ଥଡେ ସେଲିବ୍ରେସନ୍ ଭିଡ଼ିଓ ଆପଣମାନେ ତ ଦେଖିଲେ, କେମିତି ହେଇଛି ନିହାତି କମେଣ୍ଟ କରି ଜଣାଇବେ। ଯଦି ଚ୍ୟାନେଲରେ ନୂଆ ଥିବେ, ପ୍ଲିଜ୍ ଜଲ୍ଦି ଗୋଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ରହୁଛି, ନମସ୍କାର, ଜୟ ଜଗନ୍ନାଥ। ପୁଣି ଦେଖା ହେବ ମୋର ଆଗାମୀ ଭିଡ଼ିଓରେ, ଏମିତି ସୁନ୍ଦର ଭିଡ଼ିଓ ନେଇକି ଆସିବି। ଏକରେ ମୁଁ ପ୍ରଥମ କଥା ହେଲା ମୁଁ ଟାଇମ୍ ପାଉନି ଭିଡ଼ିଓ କରିବା ପାଇଁ। ଯେତିକି ବି ଭିଡ଼ିଓ ପାଉଛି ତ ସେତିକି ମୁଁ ଅପଲୋଡ଼ କରିଦେଉଛି। ତ ଚାଲନ୍ତୁ, ପୁଣି ଦେଖା ଆମର ଆଗାମୀ ଭିଡ଼ିଓରେ। ରହୁଛି, ନମସ୍କାର।